ཡ་ཇུ་ལེ། ཏེ་ནེ་ཚང་མ་ལ་ཇུ་ཇུ་ཟེར། ཏེ་ནེ་ད་ང་དང་མདང་ཞུ་ཁན་ཙོགས་ས་ཏེ་ནེ་ང་དང་འདི་ཞག་གི་ཏེ་ནེ་ང་དང་མཚམས་ནེ་དབུ་མའི་ལྡེ་མིག་པོ་ཏེ་ནེ་འདི་ཞག་མཚམས་ནེ་ང་དང་ཞུ་ཅེས་ནོག། འདི་ཞག་ང་དང་བདག་ལས་མ་ཡིན་གཞན་ལས་མིན། གཉིས་ལས་མ་ཡིན་རྒྱུ་མེད་མིན། དངོས་པོ་གང་དང་གང་ན་ཡང་། སྐྱེ་བ་ནམ་ཡང་ཡོད་མ་ཡིན་ཞུ་ཁན་ནི་ཏེ་ཡང་ཡོག་ཚོགས་པ་ཏེ་ནེ་ང་དང་ཞུས་ཟེར་ནོག། སྐྱོད་པ་ད་དེ་རིང་ང་དང་ད་ཏེ་ཡོག་ནེ་ཏེ་ནེ་ཀླུའི་སྟོང་ཉིད་70་པ་ལས་ཞུས་ཟེར། ཡང་ཏེ་ན་ཙོགས་ས་ཏེ་ནེ་མགོན་པོ་ཀླུ་སྒྲུབ་པའི་ཏེ་ནེ་སྟོང་ཉིད་70་པའི་ནང་ཡོད་ཕྱིར་ཡོད་པ་སྐྱེ་མིན་ཏེ། མེད་ཕྱིར་མེད་པ་སྐྱེ་བ་མིན། ཞེས་གསུངས། མདོར་ན་རྒྱུ་རྐྱེན་དང་གཞན་ལ་ལྟོས་ནས་རང་ཉིད་ཀྱིས་སྒྲུབ་དགོས་པ་ཞིག་ཡིན་ཕྱིན་ཆད་རང་དབང་བས་གྲུབ་ནི་རང་དབང་གི་སྒོ་ནས་གྲུབ་པ་འགལ་ཏེ། རང་དབང་དང་གཞན་ལ་ལྟོས་པ་འགལ་བས་སོ་གསུངས་ཏེ་ཡ་ལ། དེ་སྐད་དུ་ཡང་མདོ་ལས་གསུངས་མཛད་དེ་འདུག། སྐྱོད་པ་ད་ཅི་གསུངས་མཛད་དེ་ནོག་ཞུ་ན། ད་ང་དང་བདག་ལས་སྐྱེ་བ་དང་གཞན་ལས་སྐྱེ་བ་དང་གཉིས་ཀ་ལས་སྐྱེ་བ་དང་རྒྱུ་མེད་ལས་སྐྱེ་བ་མེད་དེ་ནོག་ཞུ་ཟེར་ང་དང་ཞུ་ཟེར་ནོག་ག་ལ། སྐྱོད་པ་ང་དང་རང་ངོས་ནས་གྲུབ་པ་རང་བཞིན་གྱིས་གྲུབ་པ་ཆོས་ཐམས་ཅད་བདེན་པར་གྲུབ་པ་མ་ནེ་མེད་ཀྱག། བདེན་པ་རང་ངོས་ནས་གྲུབ་པ་མེད་དེ་ནོག་ཞུ་ཟེར་ནོག་ག་ལ། སྐྱོད་པ་ད་གལ་ཏེ་ཞུ་ཟེར་ན་ཡོད་ཕྱིར་ཡོད་པ་སྐྱེ་མིན་ཏེ། གལ་ཏེ་རང་བཞིན་གྱིས་ཡོད་ན་རང་ངོས་ནས་གྲུབ་པ་ཞིག་ཡོད་ན་རང་བཞིན་གྱིས་གྲུབ་པ་ཞིག་ཡོད་ན་ཡོད་པ་སྐྱེ་བ་མིན། ཏེ་ནེ་ཡང་ཡོད་རང་ངོས་ནས་གྲུབ་པ་ཞིག་ཡོད་ན་ཁོ་རང་གྲུབ་སྟེ་དང་པོ་ནེ་ཁོ་རང་སྐྱེས་སེ་ཡོད་དེ་ན་ཡང་སྐྱེ་ཅེས་ས་ཁོ་དགོས་པ་རྒྱུ་མཚན་ཅིག་ཅང་མི་ནུག། ཏེ་ནེ་ང་དང་ཅ་ལག་མང་པོ་ཞིག་ང་དང་ཞིང་ངི་ཀ་ང་དང་ས་བོན་ཅིག་བཏབ་ན་མྱུ་གུ་སྐྱེ་ནོག་ག་ལ། ས་བོན་པོ་བཞག་སྟེ་མྱུ་གུ་སྐྱེ་ནོག། ཡ་ལག་ཚུགས་ཤིག་བཙུགས་ན་ལྕང་མ་ཆེན་མོ་སྐྱེ་ནོག། ཏེ་སྐྱེ་དགོས་ཤེས་མི་ནུག་ཅི་ཟེར་ན་ལག་ཚུགས་ཏེ་ལྕང་མ་ཆེན་མོ་ཚང་མ་ཁོ་རང་ཁོ་རང་གོ་མ་ནེ་གྲུབ་སྟེ་ང་དེའི་བསམ་ཁན་ནང་བཞིན་ང་ཅི་མཐོང་ཁན་ནང་བཞིན་གྲུབ་བཞག་ཡོད་ན་ཡང་བཙུགས་ཏེ་སྐྱེ་ཅེས་ས་དགོས་པ་ཅང་མི་ནུག། ཏེ་ནེ་མེད་ཕྱིར་མེད་པ་སྐྱེ་བ་མིན། མེད་ཕྱིར་ད་རང་བཞིན་གྱིས་མེད་ན་པད་ཚེ་མེད་ཁན་འགྱུར་ར་ཡོད་ན་ཏེ་ནེ་ཡང་པད་མེད་ཁན་ཅིག་ག་མེད་ཕྱིར་མེད་པ་སྐྱེ་བ་མིན། མེད་ཁན་ཅིག་ཡིན་ན་ཡང་མེད་ཁན་མཚུངས་པ་སང་ན་ཏེ་ཡང་ནམ་ཡང་སྐྱེ་ཅེས་མེད་ཁན་ཅིག་ཏེ་ཟུག་ཞིག་ཆ་ནོག། དོན་དག་པོ་རྟག་མཐའ་དང་ཆད་མཐའ་གཉིས་ཀ་གསུངས་མཛད་དེ་ན་ཡོད་ཕྱིར་ཞུ་ཁན་པོའི་རྟག་མཐའ་དང་མེད་ཕྱིར་ཟེར་ཁན་པོའི་ཆད་མཐའ་ཨ་ལ་ཏེ་གཉིས་དང་བྲལ་བའི་ཐོག་ནེ་ཏེ་ནེ་ང་དང་ཨ་ཟུག་རང་ངོས་ནས་གྲུབ་པ་མེད་པ་ཨ་ནི་གཞན་ལ་བརྟེན་ནས་སྐྱེ་དགོས་ས་ནོག། རང་ངོས་ནས་རང་བཞིན་གྱིས་གྲུབ་པ་མེད་ན་ཡང་ཏེ་ནེ་སྐྱེ་བ་ཡོད་དེ་ནོག། ཐ་སྙད་ཙམ་དུ་སྐྱེ་བ་ཡོད་དེ་ནོག་གསུངས་ཏེ་ནོག། དོན་དག་པོ་ད་ཏེ་གཉིས་ཀ་ཡོད་ཅིག་དང་མཉམ་པོ་ཅ་ལག་ག་ཟུག་ཞིག་ཡིན་ན་རྒྱུ་དང་རྐྱེན་ལ་བརྟེན་ནས་གྲུབ་པ་ཞིག་ཡིན་ནོག་གསུངས་མཛད་དེ་ན། ཡོད་ཕྱིར་ཡོད་པ་སྐྱེ་མིན་ཏེ། མེད་ཕྱིར་མེད་པ་སྐྱེ་བ་མིན་གསུངས། མདོར་ན་ཏེ་ནེ་རྒྱུ་རྐྱེན་དང་གཞན་ལ་ལྟོས་ནས་གྲུབ་དགོས་པ་ཞིག་ཡིན་ཕྱིན་རྒྱུ་དང་རྐྱེན་ལ་བརྟེན་ནས་གྲུབ་ཁན་ཅིག་ཅ་ལག་ཞིག་གྲུབ་དགོས་ཁན་ཅིག་ཡིན་ན་ཏེ་ནེ་ཁོ་རང་རང་དབང་གིས་རང་ངོས་ནས་རང་དབང་གིས་གྲུབ་པ་ཞིག་མ་ནེ་ཡོང་ཅེས་མེད་ཀྱག། རང་དབང་གིས་གྲུབ་པ་འགལ་གསུངས་ཏེ་རང་དབང་གིས་གྲུབ་པ་ཏེ་འགལ་ལ་ནོག། སྐྱེ་ཐུབ་པ་མ་ནོག། རྒྱུ་དང་རྐྱེན་ལ་བརྟེན་ནས་སྐྱེ་ནོག་ཟེར་ན་ཏེ་ནེ་ཁོ་རང་ཁོ་རང་ངོས་ནས་ཁོ་རང་རང་དབང་གིས་གྲུབ་ཅེས་མེད་ཁན་ཅིག་ཏེ་ན་ཡིན་ནོག། རྒྱུ་དང་རྐྱེན་ལ་བརྟེན་ནས་སྐྱེ་ནོག། རང་དབང་གིས་ཡང་གྲུབ་པ་ནོག་ཟེར་ན་ཏེ་བོ་འགལ་བ་ཡིན་ནོག། རང་དབང་དང་གཞན་ལ་ལྟོས་པ་འགལ་བ་ཅི་ཕི་ཟེར་ན་རང་དབང་གིས་སྐྱེ་ཅེས་དང་གཞན་ལ་ལྟོས་ཟེར་ཁན་པོ་འགལ་བ་ཡིན་ནོག། ཏེ་གཉིས་ཀ་མཉམ་པོ་ཅ་ལག་ཅིག་ག་ཡོད་མ་ནོག། རང་དབང་གིས་སྐྱེ་ཅེས་ཤིག་དང་ཏེ་ནེ་ང་དང་ཁོ་དང་རྒྱུ་དང་རྐྱེན་ལ་སྐྱེ་ཅེས་ཤིག་ཅ་ལག་ཅིག་ག་ཡོད་མ་ནོག། དཔེར་ན་མི་ཞིག་ག་རང་དབང་ཡོད་ཀྱག་ཟེར་ཁན་དང་རང་དབང་མེད་ཀྱག་ཟེར་ཁན་པོ་ཅ་ལག་ཅིག་ག་ཡོད་མ་ནོག་ག་ལ། མི་ཅིག་ག་ཁོ་རང་དབང་ཡོད་ཀྱག་ཁོ་པུ་ར་དབང་ཆ་ཡོད་ཀྱག་ཟེར་ཁན་དང་ཡང་ཁོ་དབང་ཆ་མ་ནེ་མེད་ཀྱག་ཟེར་ཁན་པོ་མི་ཅིག་ག་མ་ནེ་ཡོད་མ་ནོག། ཡང་མ་ན་ཁོ་ཅ་ལག་པོ་ལ་ཡང་མ་ན་ཁོ་དབང་ཆ་ཡོད་ཀྱག་རང་དབང་ཡོད་ཀྱག་ཡང་མ་ན་ཁོ་རང་དབང་མེད་ཀྱག། རང་དབང་ཡོད་ཁན་དང་མེད་ཁན་གཉིས་ཀ་མི་ཅིག་ག་ཡོད་མ་ནོག་ཁོ་ནམ་ཡིན་ན། འོ་ཏེ་ཙོགས་ཅ་ལག་ག་ཟུག་ཞིག་ཡིན་ན་རྒྱུ་དང་རྐྱེན་ལ་བརྟེན་ནས་སྐྱེ་ཁན་ཅིག་དང་རང་དབང་གིས་སྐྱེ་བ་གཉིས་ཀ་ཅ་ལག་ཅིག་ག་ཡོད་མ་ནོག། འོ་ཏེ་བོ་གསུངས་མཛད་དེ་ནོག། ཏེ་གསུངས་པ་སང་ན་ཅ་ལག་ག་ཟུག་ཞིག་ཡིན་ན་རྒྱུ་དང་རྐྱེན་ལ་བརྟེན་ནས་སྐྱེ་བ་དང་འོ་དང་ཆ་དང་ཆ་ཤས་ལ་བརྟེན་ནས་གྲུབ་ཁན་ཅིག་མ་ནེ་རང་དབང་གིས་གྲུབ་པ་ཞིག་མེད་ཀྱག་གསུངས་མཛད་དེ་ནོག། འོ་ད་ཏེ་ཅིག་གི་ནོག། ཏེ་ནེ་ད་ཏེ་ཡོག་ནེ་ཏེ་ནེ་ང་དང་ཏེ་གསུངས་མཛད་དེ་དོ། གང་ཞིག་ད་ཏེ་ཡོག་ག་ཏེ་ནེ་ང་དང་ཏེ་ན་ཙོགས་ས་སངས་རྒྱས་བཅོམ་ལྡན་འདས་སི་ཏེ་ནེ་མདོ་ཡིན་ན་གང་ཞིག་རྐྱེན་ལས་སྐྱེས་པ་དེ་མ་སྐྱེས་དེ་ལ་སྐྱེ་བའི་རང་བཞིན་ཡོད་མ་ཡིན་གསུངས་ཏེ་ཡ་ལ། རྐྱེན་ལ་རག་ལས་གང་དེ་སྟོང་པ་བཤད། གང་ཞིག་སྟོང་ཉིད་ཤེས་དེ་བག་ཡོད་ཡིན་གསུངས་ཏེ། ད་གང་ཞིག་རྐྱེན་ལས་སྐྱེས་པ་དེ་མ་སྐྱེས། རྒྱུ་དང་རྐྱེན་ལ་བརྟེན་ནས་སྐྱེ་ཁན་ཅིག་ཅ་ལག་ག་ཟུག་ཞིག་ཡིན་ན་གང་ཟེར་ཅིག་དང་ཅ་ལག་ག་ཟུག་ཞིག་ཡིན་ན་རྒྱུ་དང་རྐྱེན་ལ་བརྟེན་ནས་སྐྱེ་ཁན་ཅིག་ཡིན་ན་ནི་ཏེ་ནེ་ དེ་རང་དབང་གིས་སྐྱེ་བ་ཞིག་མེད་ཀྱག་གསུངས་ཏེ། དེ་ལ་སྐྱེ་བའི་རང་བཞིན་ཡོད་མ་ཡིན། དེ་ལ་རང་དབང་གིས་སྐྱེ་བ་དང་དེ་ལ་ཁོ་རང་རང་ངོས་ནས་གྲུབ་པ་དང་རང་བཞིན་གྱིས་སྐྱེ་བ་ནམ་ཡང་ཡོད་མེད་ཀྱག་གསུངས་ཏེ་ལ་ད་ཅི་དེ་ན་ཙོགས་ས་ད་ཅི་མགོན་པོ་ཀླུ་སྒྲུབ་པའི་གསུང་མཛད་དེ་ན་དེ་མགོན་པོ་ཀླུ་སྒྲུབ་པའི་གསུང་མཁན་པོ་དེ་ན་ནང་བཞིན་ཅིག་སངས་རྒྱས་བཅོམ་ལྡན་འདས་སེ་གསུང་མཛད་དེ་ཡོད་ཀྱག་གསུངས་ཏེ་རང་ལ་མདོ་ལས། གང་ཞིག་རྐྱེན་ལས་སྐྱེས་པ་དེ་མ་སྐྱེས། དེ་ལ་སྐྱེ་བའི་རང་བཞིན་ཡོད་མ་ཡིན། རྐྱེན་ལ་རག་ལས་གང་དེ་སྟོང་པ་ཞེས། རྐྱེན་ལ་བརྟེན་ནས་སྐྱེ་མཁན་ཅིག་རྒྱུ་དང་རྐྱེན་ལ་བརྟེན་ནས་སྐྱེ་མཁན་ཅིག་ཡིན་པ་ནི་ཕར་ལ་དེ་ནས་སྟོང་པ་ཞེས། གང་ཞིག་སྟོང་ཉིད་ཤེས་པ་བག་ཡོད་ཉིད། གང་རྒྱུ་དང་རྐྱེན་ལ་བརྟེན་ནས་སྐྱེ་མཁན་ཅིག་ཡིན་ན་དེ་བོ་ཁྱེད་དེ་ན་རང་དབང་གིས་གྲུབ་པའི་སྟོང་པ་རང་ངོས་ནས་གྲུབ་པ་ཁོ་རང་གི་ངོས་ནས་གྲུབ་པའི་སྟོང་པ་ཞིག་ཡིན་ནོ། འོ་ད་སྟོང་པ་ཞེས། གང་ཞིག་སྟོང་ཉིད་ཤེས་པ་དེ་ལ་བརྟེན་ནས་དེ་ནས་རྟེན་ཅིང་འབྲེལ་བར་འབྱུང་བའི་ཆོས་སྟོང་ཉིད་ཀྱི་ཆོས་ཤེས་ཏེ་བག་ཡོད་པར་བྱོས་ཤིག་གསུངས་ཏེ་སངས་རྒྱས་བཅོམ་ལྡན་འདས་སི་དེ་གསུངས་མཛད་དེ་ཀྱག་ཞེས་གསུངས་ཤིང་། ཡང་དེ་ན་ཙོགས་ས་དེ་ནས་མགོན་པོ་ཀླུ་སྒྲུབ་པས་དེ་ནས་རྩ་བ་ཤེས་རབ་ཡིན་ན་གང་ཞིག་རྟེན་འབྱུང་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ། འོ་ད་ཅ་ལག་ག་ཟུག་ཞིག་ཡིན་ན་རྟེན་ཅིང་འབྲེལ་བར་འབྱུང་བ་ཞིག་ཡིན་ནོ་མ་ནི་རྟེན་ཅིང་འབྲེལ་བར་མ་བྱུང་བའི་ཆོས་ཤིག་མ་ནི་མེད་ཀྱག་གསུངས་ཏེ་དེ་དུ་གང་ཞིག་རྟེན་འབྱུང་མ་ཡིན་པའི་ཆོས་འགའ་ཡོད་པ་མ་ཡིན། ཆོས་ག་ཟུག་ཞིག་ཡོད་པ་མ་ཡིན། དེ་ཕྱིར་སྟོང་པ་མ་ཡིན་པའི་ཆོས་འགའ། དེ་སོང་པ་སང་ན་ཅ་ལག་ག་ཟུག་ཞིག་ཡིན་ན་རང་ངོས་ནས་གྲུབ་པ་རང་བཞིན་གྱིས་གྲུབ་པའི་སྟོང་པ་ཡིན་ནོ། དེ་སོང་པ་སང་ཆོས་ག་ཟུག་ཞིག་ན་ཅ་ལག་ག་ཟུག་ཞིག་ན་རང་ངོས་ནས་གྲུབ་པ་རང་བཞིན་གྱིས་གྲུབ་པའི་སྟོང་པ་ཞིག་ཡིན་ན་མ་གཏོགས་རང་བཞིན་གྱིས་གྲུབ་པ་དང་རང་ངོས་ནས་མ་གྲུབ་པའི་སྟོང་པ་ཆོས་ཅང་མ་ནི་མེད་ཀྱག་གསུངས་ཏེ་དེ་ཕྱིར་སྟོང་པ་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ་གསུངས་ཏེ་སྒྲོག་སྒྲོག་པོ་དེ་གསུངས་ཏེ་ཞེས་གསུངས་ཤིང་། འཕགས་པ་ལས་400པ་ལས་ཀྱང་དེ་ན་ཙོགས་ས་འཕགས་པ་ལས་དེ་ནི་དབུ་མ་400པའི་ནང་གང་ལ་བརྟེན་ནས་འབྱུང་ཡོད་པ་དེ་ནི་རང་དབང་མི་འགྱུར་རོ། དེ་ན་ཙོགས་ས་དེ་ནི་འཕགས་པ་ལྷས་ཀྱང་དེ་ནི་ང་དང་གང་ལ་བརྟེན་ནས་འབྱུང་བ་རྟེན་ཅིང་འབྲེལ་བར་འབྱུང་བ་ནི་ཆོས་ཅ་ལག་གཅིག་དང་གཅིག་ལ་བརྟེན་ནས་འབྱུང་མཁན་ཅིག་ཡིན་ན་རང་དབང་གིས་གྲུབ་པ་ཞིག་མེད་མཁན་འགྱུར་ར་ནོག། རང་དབང་གིས་གྲུབ་ཐུབ་པ་མ་ནོག་གསུངས་མཛད་དེ་དོ། གང་ལ་བརྟེན་ནས་འབྱུང་ཡོད་པ་དེ་ནི་རང་དབང་མི་འགྱུར་རོ། དེ་ཀུན་རང་དབང་མེད་པ་སྟེ། དེ་ནི་བདག་ནི་ཡོད་མ་ཡིན། དེ་ནི་ཅ་ལག་ག་ཟུག་ཞིག་ཡིན་ན་རང་དབང་གིས་སྐྱེ་བ་དང་རང་ངོས་ནས་གྲུབ་པ་མེད་པ་ཡིན་པ་སང་དེ་ནི་བདག་ལས་སྐྱེ་བ་རང་ངོས་ནས་གྲུབ་པ་རང་བཞིན་གྱིས་སྐྱེ་བ་བདག་ལས་སྐྱེ་བ་དེ་ནམ་ཡང་མེད་ཀྱག་གསུངས་མཛད་དེ་དོ་ཞེས་གསུངས་གསུངས་ཏེ། ཞོད་པ་ད་དེ་འོ་ན་བརྟེན་ནས་དེ་ནི་ང་དང་རང་དབང་གིས་གྲུབ་པ་རང་ངོས་ནས་གྲུབ་པ་འོ་ད་བདེན་པར་གྲུབ་པ་དེ་ཟུག་མ་ནི་མེད་ཀྱག། ཚང་མ་རྟེན་ཅིང་འབྲེལ་བར་འབྱུང་བའི་ཆོས་ཡིན་ནོ་གསུངས་ཏེ་མགོན་པོ་ཀླུ་སྒྲུབ་པའི་རྩ་བ་ཤེས་རབ་ཀྱི་ནང་གསུངས་མཛད། དེ་ན་ཙོགས་སྟོང་ཉིད་70པའི་ནང་གསུངས་མཛད། དེ་ན་ཙོགས་ས་དེའི་ཁུངས་པོ་ཁྱེད་དེ་ན་དེ་ན་ང་དང་སངས་རྒྱས་བཅོམ་ལྡན་འདས་སི་མདོ་སི་ཁུངས་དྲངས་མཛད། དེ་ན་ཙོགས་ས་ཡང་འཕགས་པ་ཀླུ་སྒྲུབ་པའི་དེ་ནི་ང་དང་དབུ་མ་རྩ་བ་ཤེས་རབ་པའི་ལུང་པོ་དྲངས་མཛད། དེ་ན་དེ་ན་ཙོགས་དེ་ཙོགས་སུ་ཁུངས་ཡང་དེ་མན་པ་དེ་ནི་འཕགས་པ་ལས་དེ་ནི་དབུ་མ་400པའི་ནང་དེ་ཙོགས་གསུངས་མཛད་དེ་ནོག་ཟེར་ཏེ་གཅིག་གི་སང་གཅིག་གཅིག་གི་སང་གཅིག་ང་དང་ནན་ཏན་ཅོས་སེ་དེ་ནི་ང་དང་གསུངས་མཛད་དེ་ན་ཇུ། ཤོད་པ་དེ་ཡིན་ང་དང་ཧ་གོ་དགོས་ཤེས་ཡི་ཚིག་ཀུན་ང་དང་དུས་རྒྱུན་ནས་དེ་ནི་སྟོན་དགོས་ཤེས་ཡི་ཚིག་ཀུན་ན་ནང་རྟགས་བོར་དགོས་ཤེས་པོ་གང་མ་ཁག་ཅན་ཅིག་འགྱུར་ཏེ་དེ་ནང་ལ་སྐུ་མདུན་ནས་དེ་ནི་གསུང་ཆོས་གསུང་ཆོས་མང་པོའི་ནང་ཡི་ཙོགས་ཚིག་ཀུན་གསུངས་མཛད་དེ་ཡིན་སྟོན་ཡིན་ནས་ཀ་དོ་སྣང་ཨ་ཟུག་ཅོ་དགོས་ས་ནོག་གསུངས་མཛད་དོ། འོ་དེ་ནོག། ད་སྐྱོད་པ་ཞེས་གསུངས། དེའི་ཕྱིར་གཞི་རྩའམ་ངོ་བོ་ཉིད་ཀྱིས་མི་སྟོང་ན་ཆོས་ཅན་སྣ་ཚོགས་པ། དེ་ནི་རྐྱེན་ལ་བརྟེན་ནས་འཕོ་འགྱུར་བྱེད་པ་གཏན་ནས་མི་འོང་། དེ་སོང་པ་སང་ན་དེ་ནི་གཞི་རྩའི་མ་རྩ་ནས་ཅ་ལག་ག་ཟུག་ཞིག་ན་དེ་ཚང་མ་རང་ངོས་ནས་གྲུབ་པ་རང་དབང་གིས་གྲུབ་པ་ངོ་བོ་ཉིད་ཀྱིས་གྲུབ་པ་ཞིག་གྲུབ་པའི་སྟོང་པ་ངོ་བོ་ཉིད་ཀྱིས་གྲུབ་པ་མ་ཡིན་པ་ཞིག་མ་ན་ཆོས་ཅན་ག་ཟུག་ཞིག་ཡིན་ན་དེ་ནི་འཕོ་འགྱུར་གཏན་ནས་མི་འོང་། ད་རང་ངོས་ནས་གྲུབ་པ་ཅ་ལག་ག་ཟུག་ཞིག་ན་གཞི་རྩའི་མ་རྩ་སོགས་པ་ཁོ་རང་རང་ངོས་ནས་གྲུབ་པ་བདེན་པར་གྲུབ་པ་ཡིན་ན། དེ་ནི་ཅ་ལག་དེ་ལ་འགྱུར་བ་མ་ནི་ཆ་ཅེས་མེད་མཁན་ཅིག་ཆ་ནོག། ཅི་ཟེར་ན་རང་ངོས་ནས་གྲུབ་པ་རང་བཞིན་གྱིས་གྲུབ་པ་ཁོ་རང་ངོས་ནས་རྒྱུ་དང་རྐྱེན་ལ་བརྟེན་ན་མ་གྲུབ་ན་དེ་ཅ་ལག་པོ་དུས་ནམ་ཡང་འགྱུར་བྱ་ཆ་ཅེས་མེད་མཁན་ཅིག་ཡོང་ནོག། འགྱུར་བྱ་བོ་ག་ཟུག་ཡོང་ཟེར་ནོག་ཟེར་ན་དེ་ནི་ཁོ་རྒྱུ་དང་རྐྱེན་ལ་བརྟེན་ནས་སོང་པ་སང་ན་འགྱུར་བྱ་ཡོང་ཟེར་ནོག། ཅ་ལག་ག་ཟུག་ཞིག་ཡིན་ན་འགྱུར་བྱ་ཆ་ཅེས་ཡོང་འདུག། ག་ཟུག་ཅ་ལག་ཞིག་ཡིན་མི་ཞིག་ཡིན་ན་ཅ་ལག་ཞིག་ཡིན་ན་ག་ཟུག་ཞིག་ནས་གནམ་གཤིས་ཡིན་ན་ཡང་ང་དང་མོ་སམ་ཅིག་ཡིན་ན་འགྱུར་བ་ཡོང་ནོག། ཡ་དེ་ན་ཙོགས་ས་མི་ཞིག་ག་འགྱུར་བ་ཆ་ནོག། ཅ་ལག་ཞིག་འགྱུར་བ་ཆ་ང་དང་མཐོང་ཚད་ཚོར་ཚད་ཅི་ཞིག་ཡིན་ན་ཚང་མ་འགྱུར་བ་ཆ་ཅེས་ཞིག་ཡོང་འདུག། འོ་དེ་འགྱུར་བ་ཆ་ཅེས་པོ་ཁྱེད་དེ་ན་གཞན་ཞིག་ལ་ལྟོས་ནས་གྲུབ་མཁན་པོ་མ་གསལ་པོ་ཡིན་ནོག། གལ་ཏེ་གཞན་ཞིག་ལ་བརྟེན་ནས་གྲུབ་པ་མེད་ན་ཁོ་རང་ངོས་ནས་གྲུབ་པ་ཡིན་ན་ཁོ་མ་ནི་དུས་ནམ་ཡང་འགྱུར་བྱ་ཡོང་ང་མ་ནོག་གསུངས་མཛད་དེ་ཡིན་ན་སྒྲོག་སྒྲོག་པོ་དེ་བོ་གསུངས་མཛད་དོ། ཡིད་ཚིག་པས་ན་ངོ་བོ་ཉིད་ཀྱིས་མི་སྟོང་ན་ཆོས་ཅན་སྣ་ཚོགས་པ་རྐྱེན་ལ་ལྟོས་ནས་འཕོ་འགྱུར་བྱེད་པ་གཏན་ནས་མི་འོང་། གཞི་རྩ་ནས་གྲུབ་པ་ཞིག་ཡོད་ན་བཟང་ངན་སོགས་ངོ་བོ་གང་དུ་གྲུབ་ཀྱང་དེ་ལ་བཅོས་སུ་ཅི་ཡོད། གཞི་རྩ་མ་རྩ་ནས་རང་དབང་གིས་གྲུབ་པ་ཡིན་ན་དེ་ནི་ང་དང་བཟང་པོ་དང་ངན་པ་ཟེར་ཏེ་ང་དང་དེ་ཙོགས་ངོ་བོ་ཉིད་ཀྱིས་གྲུབ་པ་ནོག། བཟང་པོ་དང་ངན་པ་ཚང་མ་བཟང་པོ་ཡིན་ན་ནམ་ཡིན་ན་དེ་ན་བཟང་པོ་དེ་ན་གཅིག་གཅིག་ག་ལེ་ཝེལ་གཅིག་ག་འདུག་ཅེས། ཡང་བཟང་པོ་རྒྱལ་ལ་ཞིག་ཡིན་ན་རྒྱལ་ལ་བོ་རྒྱལ་ལ་སང་རྒྱལ་ལ་རྒྱལ་ལ་སང་རྒྱལ་ལ་ཁ་དོག་ཆ་ཅེས་སུ་རྒྱག་པ་རང་དབང་གིས་གྲུབ་རང་ངོས་ནས་གྲུབ་ན་དེ་ན་རྒྱལ་ལ་ག་ཟུག་ཞིག་ཡིན་ན་དེ་ན་གཅིག་གཅིག་ག་འདུག་ཅེས་མ་ནི་དེ་སང་ཁ་དོག་ཡར་རྒྱས་ཆ་ཅེས་མེད་མཁན་ཅིག་ཆ་ནོག། དེ་ན་ཙོགས་ས་ངན་པ་ཞིག་ཡིན་ན་དེ་ན་བཙོག་པོ་ཞིག་ཡིན་ན་ ཏེ་ན་ཙོག་པོ་ཞིག་ངན་པའི་ཀ་དུག་ཅེས་མ་ནེ་ཏེ་སང་འགྱུར་བྱ་སོང་སྟེ་རྒྱལ་ལ་ཆ་ཅེས་ཤིག་དང་བཟང་པོ་ཆ་ཅེས་ཤིག་མེད་ཁན་ཆ་ནོག། ངོ་བོ་ཉིད་ཀྱིས་གྲུབ་ན་གཞི་རྩའམ་གྲུབ་པ་ཞིག་ཡོད་ན་བཟང་ངན་སོགས་ངོ་བོ་ཉིད་ཀྱིས་ངོ་གང་དུ་གྲུབ་ཀྱང་དེ་ལ་བཅོས་སུ་ཅི་ཡོད། ཏེ་བོ་བཅོ་ཐབས་མ་ནེ་མེད་ཁན་ཅིག་ཆ་ནོག། བཟང་པོ་ཡིན་ན་བཟང་པོའི་སང་བཟང་པོ་རྒྱལ་ལ་སང་རྒྱལ་ལ་བཅོ་ཅེས་ཤིག་ཡོད་ཀྱག་པ། ཏེ་བོ་ངན་པ་ཞིག་ཡིན་ན་ངན་པ་བོ་བཟང་པོ་བ་ང་ཏི་བཅོ་ཅེས་ཤིག་བཅོ་ནོག་ག་ལ། བཟང་པོ་འགྱུར་ཅེས་རྒྱལ་ལ་འགྱུར་ཅེས་ང་ཏི་བཅོ་ཅེས་ཤིག་ཡོད་ཀྱག་ནོག་པ། ང་ཏང་བཅོ་ཐབས་ཡོད་དེ་ནོག། འོ་ད་རང་དབང་གིས་གྲུབ་པ་དང་ངོ་བོ་ཉིད་ཀྱིས་གྲུབ་ན་ཏེ་ཙོགས་བཅོ་ཐབས་མ་ནེ་མེད་ཁན་ཆ་ནོག། ཏེ་ན་ཙོགས་ས་ལྗོན་བཟང་འབྲས་བུ་ཅན་ལྟ་བུ་ངོའམ་ཕུགས་རྩ་བ་ཉིད་ནས་བདེན་ན་སླར་རྒྱུག་ཧྲེང་མི་སྡུག་པ་ཞིག་ཏུ་འགྲོ་བ་ག་ནས་ཡོང་། ཏེ་ན་ཙོགས་ས་ཏེ་ན་ང་ཏང་འོ་ད་ང་ཏང་ཤིང་སྡོང་ལག་བཙུགས་ཡ་ཏེ་ན་ཙོགས་ས་ང་ཏང་ལྗོན་ཤིང་ཏེ་ན་ང་ཏང་དཔེ་ཡིག་བོར་ན་ཏེ་ན་ང་ཏང་ཀུ་ཤུ་ཏེ་ན་ང་ཏང་ལྕང་མ་ཞིག་ཡིན་ན་ཀུ་ཤུའི་ལྕང་མ་བོ་རྒྱལ་ལ་ཅིག་ལྗོན་ཤིང་འབྲས་བུ་རྒྱལ་ལ་ཡོད་ཁན་ཅིག་ཡོད་ན་ཏེ་བོ་གཞི་རྩའི་ངོ་བོ་ཉིད་ཀྱིས་ཁོ་རང་རང་ངོས་ནས་གྲུབ་ན་བདེན་པ་ནས་གྲུབ་ན་བདེན་པ་གྲུབ་པ་ཡིན་ན་ནམ་ཞིག་གང་ཏེ་ནེ་ཁོ་ཏེ་ན་ལྗོན་ཤིང་བཟང་པོ་ཅན་ཏེ་ན་ཀུ་ཤུ་ཅུ་ལི་ཕ་ཏིང་འབྲས་བུ་ཏེ་ན་འོ་ལོ་ནེ་ལོ་ལོ་ནེ་ལོ་བསྐལ་པ་ནེ་བསྐལ་པ་ཏེ་ན་ཨ་ཟུག་གུ་ལྗོན་ཤིང་འབྲས་བུ་བཏང་འདུག་གོ་ས་ནོག། འདུག་ཅེས་ཤིག་ཡོད་ནོག། ཅི་ཟེར་ན་ཁོ་རང་ངོས་ནས་གྲུབ་ན་རྒྱུ་དང་རྐྱེན་ལ་བརྟེན་ནས་མ་གྲུབ་ན། དེ་མན་པ་ཏེ་ཀུ་ཤུའི་ལྕང་མ་རྒྱལ་ལ་འོ་སྟོན་ཐོག་རྒྱལ་ལ་མིན་ཁན་ཧ་ལ་ཏེ་འབྲས་བུ་རྒྱལ་ལ་མིན་ཁན་བོ་ནམ་ཞིག་ཏེ་ནེ་བེར་ག་ཧྲང་ཧྲང་ཞིག་ང་ཏང་འགྱུར་ཤེས་ཤིག་སྐབས་ཤིག་ཡོད་ནོག། ཏེ་ནེ་ང་ཏང་ལྕང་མ་ཏེ་ནེ་སྡོང་པོ་ཏེ་ནེ་ཨ་ཟུག་ཞིག་སྐམ་པོ་ཞིག་འགྱུར་ཤེས་ཤིག་ཡོང་དོ། འོ་ད་ཏེ་ཟུག་ཞིག་ཡོང་ནོག། ཏེ་བོ་ཅི་ཟེར་ན་ཁོ་རྒྱུ་དང་རྐྱེན་ལ་བརྟེན་ནས་གྲུབ་པ་ཆ་སྐབས་ཅིག་ག་ཁེ་པ་ལྗོན་ཤིང་འབྲས་བུ་རྒྱལ་ལ་བཏང་སོ་ཁོ་མ་ནེ་ལྗོན་ཤིང་རྒྱལ་ལ་ནོག། ནམ་ཞིག་ཏེ་ནེ་ཡང་ཁོ་ཏེ་བོ་ཁྱེར་ཏེ་ན་ཏེ་ནེ་མ་ནེ་ལྕང་མ་ང་ཏང་འབྲས་བུ་མ་ནེ་མེད་ཁན་ཏེ་ནེ་ང་ཏང་ཨ་བོ་ད་ཨ་ཟུག་གོ་ལྕང་མ་ཁོ་རང་སྡོང་པོ་ཏེ་ཟུག་ཞིག་སྐམ་པོ་ཞིག་འགྱུར་ཤེས་ཤིག་སྐབས་ཤིག་ཡོང་དོ། ཏེ་བོ་ཚང་མ་རང་ངོས་ནས་གྲུབ་པ་མེད་པ་སང་ཏེ་ཡོད་ནོག། འོ་སོང་སྟེ་ཏེ་ལྗོན་ཤིང་འབྲས་བུ་ཅན་ལྟ་བུ་ངོ་བོ་ཉིད་ཀྱི་ཕུགས་རྩའི་གཞི་རྩ་ནས་བདེན་ན་སླར་རྒྱུག་ཧྲེང་ཟེར་ར་ཅིག་དང་མཉམ་པོ་བེར་ག་མ་ནེ་མ་ཀྲང་ཀྲང་ཅིག་ཨ་ཟུག་ཧྲང་ཧྲང་ཅིག་ག་ལ་བེར་ག་ཅིག་ཙོགས་ཤིག་འགྱུར་ཤེས་ཤིག་སྐབས་ཤིག་ཡོད་ནོག། ཏེ་ཙོགས་བེར་ག་ཙོགས་ཤིག་འགྱུར་ཟེར་ན་ག་ལ། སླར་ཡང་རྒྱུག་ཧྲེང་མི་སྡུག་པ་ཞིག་ཏུ་འགྲོ་བ་ག་ནས་འོ་ཏེ་ཙོགས་སེ་བེར་ག་ཧྲང་ཧྲང་ཅིག་ག་ཏེ་ནེ་འགྱུར་ཤེས་སི་སྐབས་ག་ནས་ཡོང་ནོག། ཡོང་མི་སྲིད་པ་ཞིག་ཡིན་ནོག། ཁོ་རང་ངོས་ནས་གྲུབ་ན་ཏེ་མན་པ་ཏེ་ཙོགས་འགྱུར་ཤེས་སི་སྐབས་ཤིག་ཡོང་དོ། ཏེ་ཡོང་ཁན་ནི་རྒྱུ་མཚན་ཏེ་ལ་བརྟེན་ནས་ཏེ་ང་ཏང་ལྗོན་ཤིང་འབྲས་བུ་རྒྱལ་ལ་ཡོད་ཁན་བོའང་ཤིང་སྡོང་བོའང་ཏེ་ནེ་རྒྱུ་དང་རྐྱེན་ལ་བརྟེན་ནས་གྲུབ་པ་རང་ངོས་ནས་གྲུབ་པ་མ་ཡིན་པ་བོ་ཏེ་བོ་ག་ནས་ང་ཏང་གསལ་པོ་སྐྱོད་ད་ནོག་གསུངས་ཏེ་ནོག། ད་ལྟ་རང་རེའི་བློ་ལ་ཇི་ལྟར་སྣང་བ་དེ་ཀ་སྣང་བ་འདི་ཀ་དེའི་ཕུགས་ཀྱི་འདུག་ལུགས་ཡིན་ན་རང་རེ་མགོ་འཁོར་ཐེབས་པ་ཅི་ལ་སྲིད། དག་ས་ང་ཏང་མཐོང་ངོ་མི་དང་ཚོར་རེ་ཡོད་ཁན་ང་ཏི་བསམ་ཁན་ནང་བཞིན་བདེན་པ་ཡིན་ན་ཏེ་ནེ་ང་ཏང་མགོ་སྐོར་ཐེབས་ཅེས་སི་སྐབས་མང་པོ་ཡོང་དོ། ང་ཏང་འོ་ཏེ་ཡོང་མི་སྲིད་པ་ཞིག་ཡིན་ནོག། ང་ཏི་མཐོང་ཚད་དང་ཚོར་ཚད་དང་ང་ཏི་འོ་ད་ཅི་བསམ་ཚད་པོ་ཚང་མ་བདེན་པ་ཡིན་ན་ང་ཏང་མགོ་འཁོར་ཐེབས་ཅེས་སི་ང་ཏང་མགོ་འཁོར་ཐེབས་ཅེས་སི་སྐབས་ཤིག་ཡོང་དོ། ཏེ་སྐབས་མེད་ཁན་ཅིག་ཆ་ནོག། ཅི་ཟེར་ན་ཏེ་ནེ་ང་ཏི་བསམ་ཁན་མཐོང་ཁན་འོ་ད་ང་ཏི་ཚོར་ཁན་ཚང་མ་བདེན་པ་ཡིན་ན་ང་ཏང་མགོ་སྐོར་ཅི་ཐེབས་ཡིན་ཐེབས་ཅེས་མ་ནོག་པ། མགོ་སྐོར་ཐེབས་ཅེས་སི་སྐབས་མང་པོ་ཡོད་ཀྱང་ང་ཏང་ཏེ་བོ་ཚང་མ་ང་ཏི་བསམ་ཁན་དང་ཚོར་ཁན་དང་མཐོང་ཁན་པོ་ཚང་མ་འདྲ་འདྲ་ཞིག་མེད་དེ་ན་ང་ཏང་ནོར་འཁྲུལ་མང་པོ་ཡོད་ནོག། ཏེ་བོ་ནོག། ཏེ་ཙོགས་ས་ཅ་ལག་ཀ་ཟུག་ཞིག་ཡིན་ན་གཞི་རྩའི་དངོས་པོ་ཅ་ལག་ཀ་ཟུག་ཞིག་མཐོང་ཡ་ཡོད་ན་ང་ཏི་ཚོར་ར་ཡོད་ན་ང་ཏི་བསམ་མ་ཡོད་ན་ཏེ་བསམ་ཁན་ནང་བཞིན་ཅིག་མ་ནོག། ཏེ་བོའི་ཀ་གཞི་རྩའི་ཏེ་ནེ་ང་ཏང་མ་རིག་པའི་བག་ཆགས་ཀྱིས་བསླད་པའི་དབང་གིས་མཐོང་སྣང་འཁྲུལ་བ་མང་པོ་ཞིག་ཡོད་ཀྱང་ཏེ་ཅ་ལག་ཚང་མ་རང་ངོས་ནས་གྲུབ་པ་རང་བཞིན་གྱིས་གྲུབ་པ་ཙོགས་ཤིག་མཐོང་ང་ནོག་པ། ཁོ་རང་ངོས་ནས་གྲུབ་པ་ཅིག་མཐོང་ང་ནོག་པ། ཡིན་ན་མཐོང་ཁན་ནང་བཞིན་ཅིག་མ་ནོག་གསུངས་ཟེར་ཏེ་ན། ཏེ་ནེ་སྣང་གནས་མི་མཐུན་པ་དུ་མ་ཞིག་འཇིག་རྟེན་ཕལ་པ་ཡང་གྲགས་པས། ཏེ་ན་ཙོགས་ས་སྣང་ཚུལ་དང་གནས་ཚུལ་ཏེ་ནེ་མི་མཐུན་པ་ཞིག་བདེན་པའི་མཐོང་ཚུལ་ལ་ང་ཏང་ཨི་ཟུག་ཞིག་ཡིན་ཁན་བདེན་པའི་གནས་སྟངས་ཏེ་ཟུག་ཞིག་མན་ཁན་བོ་ང་ཏང་ཆོས་ཤིག་པའི་སྤེ་ར་མ་ནོག། ང་ཏང་འཇིག་རྟེན་པའི་ཀའང་ང་ཏང་ཏེ་ཙོགས་ཡོད་དེ་ནོག། ང་ཏང་མཐོང་ཅེས་ཡང་ཅ་ལག་ཞིག་མཐོང་བདེན་པ་བོ་ཏེ་མན་ཁན་ཅིག་སྤེ་ཡིག་ཏང་ན་ང་ཏང་སྣང་གནས་མི་མཐུན་པ་ཡོད་ཀྱི་ང་ཏང་ཐག་རིང་མོ་ཞིག་ནེ་ལྟ་ཅིག་དང་ཨ་ནེ་ཐང་ཆེན་མོ་ཞིག་ཡོད་ན་ཏེ་ཀ་ནེ་ཨི་ཟུག་གི་མི་ཞིག་ཙོགས་ཤིག་མཐོང་ང་ཡོད་ན་འོ་ད་མི་ཞིག་འདུག་བསམ་སྟེ་ང་ཏི་མཐོང་ང་ནོག་པ། ཡིན་ནའང་མདུན་ལ་མདུན་ལ་ཆ་ཅིག་ན་ཏེ་བོ་མི་མན་ཁན་བོ་ཐོ་ཆེན་མོ་ཞིག་ལངས་ཏེ་ཡོད་ཁན་ཅིག་ཡོང་སྲིད་དོ། ཏེ་ང་ཏང་མཐོང་ཚུལ་དང་བསམ་ཚུལ་དང་བདེན་པའི་དངོས་པོའི་གནས་སྟངས་གཉིས་ཀ་བོ་སོ་སོ་སོང་པའི་སྐབས་ང་ཏང་འཇིག་རྟེན་པའི་ཀ་ང་ཏང་ཡོངས་གྲགས་ཡོད་དེ་ན། ཏེ་ཙོགས་ཏེ་ང་ཏང་ཆོས་ཤིག་པོ་མན་པ་འཇིག་རྟེན་ནང་ཡོད་དེ་ན། ཏེ་ཙོགས་ས་ང་ཏང་མཐོང་སྣང་དང་ཚོར་སྣང་དང་ཏེ་ཚང་མ་བདེན་པ་མ་ནོག་གསུངས་ཟེར་ཏེ་ན། ཐོག་མ་མེད་པ་ནས་མ་རིག་པའི་འཁྲུལ་པས་བསླད་པའི་བློ་ལ་ཅི་སྣང་ཡང་བདེན་པ་སྣང་མོད། བདེན་པ་ཡོད་ཚེ་ཕུགས་རྩ་གཞི་རྩ་སྣང་བ་དེ་རང་ཡིན་པས་ཕུགས་རྩ་འཚོལ་བའི་བློ་སྐྱེས་ཚེ་དེ་རང་ཇེ་གསལ་དུ་འགྲོ་དགོས་ངེས་ཤིག་ལ། ད་ང་ཏང་སྐྱོད་པ་ས་ན་ཏེ་ནེ་ང་ཏང་ཐོག་མ་མེད་པ་ནས་ཏེ་ནེ་ང་ཏང་མ་རིག་པའི་བག་ཆགས་ཀྱི་དབང་གིས་བསླད་པའི་ང་ཏང་པ་མ་རིག་པ་དང་བག་ཆགས་ཏེ་ཙོགས་སེ་མ་རིག་པའི་ང་ཏང་བཏུམས་ཏེ་ཡོད་ཁན་ནི་ཏེ་ཙོགས་སེ་བློ་ཏེ་ནེ་ཏེ་ཙོགས་སེ་བསམ་པ་ང་ཏི་མ་རིག་པའི་དབང་དུ་གྱུར་ཁན་ནི་བསམ་པ་བོ་ཅི་མཐོང་ཁན་ཅི་སྣང་ཁན་བོ་ཚང་མ་ བདེན་པ་ཞིག་མཐོང་ང་ནོག། མཐོང་ང་ནོག་པ་ཡིན་ནའང་བདེན་པ་བོ་ང་ཏང་རྩད་གཅོད་བཅོས་སེ་ཁྱེར་ཏེ་ང་ཏང་བདེན་པའི་རང་ང་ཏང་དེ་ནི་བརྟག་དཔྱད་བཅོས་སེ་ཨ་ཟུག་ཁྱེར་ར་ཡོད་ན་དེ་བོ་ཁྱེར་ཏེ་ན་མཐོང་མཁན་དེ་བོ་ཚང་མ་གསལ་པོ་བདེན་པ་མན་མཁན་བོ་བརྟག་དཔྱད་བཅོས་སེ་ཨ་ཟུག་བྱས་ན་ང་ཏི་བསམ་མཁན་དང་ཚོར་མཁན་ནང་བཞིན་བདེན་པ་མན་མཁན་དེ་ནི་རང་ངོས་ནས་གྲུབ་པ་མེད་མཁན་དེ་ཟུག་པོ་དེ་ནི་ཁོ་བརྟག་དཔྱད་བཅོས་སེ་ཁྱེར་ར་ཅིག་ད་སྙིང་པོ་གསལ་པོ་གསལ་པོ་གསལ་པོ་ཆ་ནོག། ང་ཏང་བདེན་པའི་རང་ཆ་ཅེས་སོ་ཀྱག་དེ་བོ་ནོག། འགྲོ་ངེས་ཤིག་ལ་བཙལ་ན་མི་རྙེད་པས། དེ་བོ་ཚང་མ་དེ་ནི་བདེན་པ་གྲུབ་ན་བདེན་པ་གྲུབ་པ་ནང་བཞིན་པད་ཁོ་རང་ཁོ་རང་གསལ་པོ་ཞིག་ཆ་ཅེས་སོ་ཀྱག་པ་དེ་ཙོགས་ཆ་ཅེས་སི་སྐབས་མེད་ཀྱག། དེ་སོང་པ་ས་ན་དེ་ཙོགས་སོང་ན་བརྟག་དཔྱད་བཅོས་སེ་ཁྱེར་ར་ཅིག་ད་སྙིང་པོ་ནམ་ཞིག་ང་ཏང་བདེན་པ་མན་མཁན་ང་ཏང་མཐོང་མཁན་དང་ཚོར་མཁན་དང་ང་ཏི་བསམ་མཁན་ནང་བཞིན་ཅིག་མན་མཁན་པོ་གསལ་པོ་ཆ་ཅེས་སི་སྐབས་ཡོད་དེ་ནོག་གསུངས་ཏེ་ནང་རྡོག་རྡོག་པོ་བཙལ་བ་དང་མི་རྙེད་པ་ཡལ་བ་ལྟ་བུ་འགྲོ་བ་འདི་དག་གི་ལན་གསུངས་འདུག། འོ་ད་དེ་རིང་དེ་བོ་དེ་ཟུག་ཅིག་ཡིན། གཞན་ཡང་ངོ་བོ་ཡོད་ན་དཔལ་ལྡན་ཟླ་བ་གྲགས་པའི་འཇུག་པ་ལས་གསུངས་འདུག། ད་དེ་བོ་ང་ཏང་ཐོ་རེ་ཞུ་ན་ན་རྡོག་རྡོག་པོ་དེ་རིང་དེ་ཀ་ནས་ང་ཏང་དེ་ཡག་སྔར་མེད་གསུང་མཁན་ནི་བདག་ལས་མེད་གཞན་ནི་མིན་གསུང་མཁན་དང་འབྲེལ་བའི་ཐོག་ནས་དེ་ནས་ང་ཏང་གསུང་མཛད་དོན་ཆོས་ཅ་ལག་ཀ་ཟུག་ཞིག་ཡིན་ན་རྒྱུ་དང་རྐྱེན་ལ་བརྟེན་ནས་གྲུབ་མཁན་ཅིག་མ་གཏོགས་དེ་ནི་ཁོ་རང་ངོས་ནས་གྲུབ་པ་ཞིག་མེད་དེ་ནོག། གལ་ཏེ་ཁོ་རང་ངོས་ནས་གྲུབ་པ་ཞིག་ཡོད་ན་ཅ་ལག་རྒྱལ་ལ་ཞིག་བཟང་པོ་ཡིན་ན་བཟང་པོའི་ཀ་འདུག་ཅེས། རྒྱལ་ལ་ཞིག་ཡིན་ན་རྒྱལ་ལ་ནམ་ཡིན་ན་རྒྱལ་ལ་འདུག་ཅེས་དང་དེ་ནི་རྒྱལ་ལ་སང་རྒྱལ་ལ་རྒྱལ་ལ་སང་རྒྱལ་ལ་ཆ་ཅེས་སི་སྐབས་མེད་མཁན་ཅིག་ཆ་ནོག། དེ་ན་ཙོགས་སང་ངན་པ་ཞིག་ཡིན་ན་ངན་པའི་ཀ་དེ་ན་ཀ་འདུག་ཅེས་ཞིག་མ་ནི་ངན་པ་རྒྱལ་ལ་ཆ་ཅེས་སི་ང་ཏང་འགྱུར་བ་བཏང་ཅེས་སི་སྐབས་ཅིག་མ་ནི་མེད་མཁན་ཆ་ནོག། དེ་མན་པ་ང་ཏང་དེ་ཙོགས་སུ་འགྱུར་བ་བཏང་ཅེས་སི་སྐབས་ཡོད་དེ་ནོག། དེ་འགྱུར་བ་བཏང་ཅེས་སྐབས་ཡོད་མཁན་དེ་ལ་བརྟེན་ཏེ་དེ་ནི་ཆོས་ཐམས་ཅད་རང་ངོས་ནས་མ་གྲུབ་པ་ཡིན་མཁན་གསལ་པོ་ནོག། དཔེ་ཞིག་བཏང་ན་ང་ཏང་དག་ས་དེ་བོ་གསུང་མཛད་ས་ང་ཏང་ཀུ་ཤུའི་ལྕང་མ་མ་ནི་ཨ་ཟུག་འབྲས་བུ་རྒྱལ་ལ་ཡོད་མཁན་ཅིག་ཡོད་ན་དེ་ནི་ནམ་ཡིན་ན་དུ་ཁོ་བདེན་པ་གྲུབ་པ་རང་ངོས་ནས་གྲུབ་པ་ང་ཏི་བསམ་མཁན་ནང་བཞིན་གྱི་གྲུབ་པ་ཡོད་ན་དེ་ནི་ནམ་ཡིན་ན་ཁོ་ལྗོན་ཤིང་འབྲས་བུ་རྒྱལ་ལ་བཏང་དགོས་ས་ནོག། དེ་མན་པ་དེ་བོ་ལྕང་མ་བོའང་འགྱུར་ཏེ་སོང་སྟེ་ནམ་ཞིག་ང་ཏང་བེར་ཀ་སྐམ་པོ་ཞིག་འགྱུར་ཅེས་སི་སྐབས་ཤིག་ཡོང་འདུག། འོ་དེ་བོ་ཚང་མ་འགྱུར་བ་ཆ་ཅེས་ཡོད་མཁན་ནི་རྟགས་མ་གསལ་པོ་ཞིག་ཡིན་ནོག། དེ་ན་ཙོགས་ས་ང་ཏི་མཐོང་མཁན་དང་ཚོར་མཁན་དང་ང་ཏི་བསམ་མཁན་ནང་བཞིན་ཅིག་བདེན་པ་ཡོང་ང་མ་ནོག། དེ་བདེན་པ་ཞིག་ཡོང་ན་ང་ཏང་མང་པོ་ཞིག་མགོ་སྐོར་ཐེབས་པ་ནོག། མགོ་སྐོར་ཐེབས་ཅེས་སི་སྐབས་མེད་མཁན་ཅིག་ཆ་ནོག། ང་ཏི་མཐོང་མཁན་ཚོར་མཁན་བསམ་མཁན་ཚང་མ་བདེན་པ་ཡིན་ན་མགོ་སྐོར་ཐེབས་ཅེས་སི་སྐབས་མང་པོ་ཞིག་ཡོད་ནོག། དེ་ལ་དེའི་རྒྱུ་མཚན་ལ་བརྟེན་ནས་ང་ཏང་ཚོར་མཁན་བསམ་མཁན་ཚང་མ་བདེན་པ་མན་མཁན་པོ་གསལ་པོ་ནོག། དཔེ་བཏང་ན་འཇིག་རྟེན་པའི་ནང་ང་དེ་ནི་ང་ཏང་དེ་ཙོགས་སེ་ང་ཏང་མགོ་སྐོར་ཐེབས་ཅེས་སི་སྐབས་ང་ཏང་ཆོས་ཤིག་པའི་དཔེ་ར་མ་ནོག། འཇིག་རྟེན་ནི་ནང་དེ་ཙོགས་མགོ་སྐོར་ཐེབས་ཅེས་སི་སྐབས་ཡིན་ནོག་འདུག་ཨ། དེ་འུན་དེ་ནི་དཔེ་ཡ་བླངས་ཏེ་ང་ཏང་ཆོས་ཕྱོགས་ལ་བསམ་པ་བཏང་ན་དེ་ཡོད་མཁན་ནི་དེ་ཙོགས་ཡིན་ནོག་གསུངས་ཏེ་ན། དེ་སྐོར་ད་ས་ན་བདེན་པ་གྲུབ་པ་ཡིན་ན་འོ་ད་བདེན་པའི་རང་གཞི་རྩའི་གྲུབ་པ་ཡིན་ན་ང་ཏི་འོ་ད་བརྟག་དཔྱད་བཅོས་སེ་ཁྱེར་ར་ཅིག་ད་ཉེ་པོ་ནམ་ཞིག་བདེན་པ་གྲུབ་པ་གསལ་པོ་ཆ་ཅེས་ཤིག་ཡོད་ཀྱག་པ། དེ་མ་ནི་མེད་མཁན་བདེན་པ་མ་གྲུབ་པ་ང་ཏི་བསམ་མཁན་ནང་བཞིན་མན་མཁན་པོ་ང་ཏང་གསལ་པོ་ཆ་ཅེས་སི་སྐབས་དེ་ཙོགས་ཡོད་དེ་ནོག་གསུངས་མཛད་དེ། འོ་ད་དེ་ཟུག་ཞིག་གསུངས་མཛད་དེ་འདུག། དེ་རིང་སྐལ་བོ་ཟུག་ཞིག་ཡིན། དེ་ནི་ཡི་ཀ་ནི་ངེད་ཅག་ཡི་ཀ་ནི་ཐེ་ཚོམ་རྣམ་རྟོག་ཚིག་ཇི་མ་ཇི་བཞིན་པུ་ར་ངའི་ཚིག་ཚང་མ་ལ་རེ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 ་ཅན་འགྲེལ་བཤད་ཞུ་ཐུབ་པ་མ་ནོག་ག་ལ། ཏྲེ་མང་མང་པོ་ཆ་ནོག། དེ་ཨ་ཟུག་ཆ་མ་ནོག། སྐྱོད་པ་ཉིས་བརྒྱ་ཡིན་ན་ནང་བསགས་ཡོད་མཁན་དེ་ཟུག་ཡིན་ན་དེ་ཙོགས་ཚིག་ཆུང་ཉུང་ནང་འགྲེལ་ཨ་ཟུག་གོ་འགྲེལ་བཤད་དགོས་ཤེས་སོགས་ད་དེ་ཟུག་ཡོད་ན་ཉིས་བརྒྱ་ཡི་ཀ་དྲི་བ་བོར་ར་ཟེར་དེ་ནི་ང་ཏང་ཨ་ཟུག་ཅུང་ཚང་མ་ཞུ།